ହ୍ୟାଲୋ ସାଙ୍ଗମାନେ, କେନ୍ତା ଅଛ ସଭେ? ମୁଇଁ ଉର୍ମିଲା, ଫେର୍ ଗୁଟେ ନୂଆ ଭିଡିଓରେ ସମକୁ ସ୍ୱାଗତ। ଦେଖ ବରଗଡ଼ର ନାଇଟ୍ ଭ୍ୟୁ କେନ୍ତା ଅଛେ। ମୋର୍ ନାନୀ ମତେ ଆଏଜ୍ ସଖାଲୁ ସଖାଲୁ ଫୋନ୍ କରି କରି କହେଲା, "ଏ ଉର୍ମିଲା, ଆରେ ଧନୁଯାତ୍ରା ଦେଖି ଯିମା।" ତାର୍ କଥା ଶୁନିକରି ମୁଇଁ ଆମର୍ ଘରର୍ କାମବୁତା ସବୁ ସାରିକରି ଆମର୍ ଗାଁନୁ 10 ବଜିଆ ବସ୍‌ରେ ବରଗଡ଼କେ ପଲେଇ ଆସଲି। ରନ୍ଧାବଢ଼ା କଲୁ, ଖାଇ ପିଇ ସାରଲୁ, ଆରୁ ଟିକେ ରେଷ୍ଟ ନେଇକରି ବେଲ୍ ବୁଡ଼ଲା କି ଦୁହି ନାନୀ ବୁହେନ୍ ବାହାରଲୁ ସ୍କୁଟି ଧରିକରି।